ଠାରୁ ବଡ଼ ରତ୍ନ ଏ ଦୁନିଆରେ ଆଉ କ'ଣ ଅଛି? ଦେବୁ ଦେବୁ ନାତୁଣୀ ଟିକେ ଦେବୁ ଟିକେ ଧରେ ଦେ ତାଙ୍କ ଅମାନତ ତାଙ୍କ ହାତରେ ଧରେଇ ଦେ। ଆଲୋ ଉଠୁ ଲୋ ନାତୁଣୀ ଟେକି ଉଠୁ। ତୁ ଆଉ ଟିକେ ବଡ଼ ହେଇଯା, ମୁଁ ଘୋଡ଼ା, ତୁ ମୋ ପିଠି ଉପରେ ବସି ତ ନରମ ହାତରେ ହାତ ଥାପଡ଼ି କହିବୁ ଚାଲ ଚାଲ ରେ ଘୋଡ଼ା ଚାଲ। ମୋ ନାତୁଣୀ କ'ଣ ମୋ ଉପରେ ରାଗିଛି ନା କ'ଣ? କାହିଁ ମୋ କଥାରେ ସେ ଉଠୁନି? ଆଲୋ ଉଠୁ, କେହି ତାକୁ ଟିକେ ହେଲେ ଉଠାଅ। ଆଲୋ ଉଠୁ। छोटो पिला को भारी आड़ा दो इसको सेम दियो ना बोलते दियो पूजा गाने में कोई गीत गाई सुने ये देखो सिग्नी वीडियो कर चाहिए क्यों मत अरे तो आ गाई की सुई रही बा अरे उठू तू उठू बोले देखो तो जोजा बगे तो रोडवाणी का निमुड़ी लेडी अरे उठ बा तो हाथ गोड़ ले हम समस्त जाने दे तू हो जा हम समस्त को नय न बितला हाय कुछ ना पूजा कुछ भी नहीं नहीं मुझे किंतु कहीं कि ना तू जुगटे कहानी ओसा खाली मेडिकल पिला का जन्म हला तू मेडिकल जाई के पिला को धरि हो गेलो तो तू से क्लास ना परे पिला का हठात बांकी कला ता परे के ताली वाला डॉक्टर माने को ध्यान खालेनी लोग दादा से तो कहीं की बात तो कहीं से ता खाली वाला और तारो 2 घंटा परे पिला का सती मरी वाला नहीं ମୁଁ ନାତୁଣୀ ଲୋ କିଛି ହେଇନି ମୋ ନାତୁଣୀ ଲୋ କିଛି ହେଇନି। ସେ କିତି କୋନ ସ୍ୱପ୍ନ ଦେଖିଥିଲେ ସ୍ୱାମୀ ମରିଗଲେ ବୈଧବ ଯନ୍ତ୍ରକୁ ସେ ବଞ୍ଚିତରେ କେବଳ ଏଇ ଛୁଆଟା ପାଇଁ ହେଲେ ତୋରି ପାଇଁ ମୋ କୋଳ ଠାଚି ଶୂନ୍ୟ ହେଇଗଲା ମୋ ଝିଅ ମରିଗଲା ମୋ ଝିଅ देखो पाजी ये घरे रहना ये कहानी तो स्वामी की खाइला तो जियो को खाइला अपन तो खाइला तो न बुझो मेरी पतावान मसल घर काम नहीं समझे तमे मो बहु को मोटो दूर है कि ताकू देखि मो पुओ मरि गरे दुख को भूली जाइतिली से घर चली चली गले हमें कहा मुह चाहि बचू मरी जाओ अपन कोई का सब भी मरी जाओ ये सब मेरे को जान दो दिस प्रोग्राम थी ये धरती को जरा जाओ ये करे बोतल की सब नहीं आइबो ये पानी की गोटा बोतल में दी बोतल खाने पे जाओ ये सागर वाली वाली ताकि वो ना मारी खाओ अब्बा दुख को साथी बचिया ପାଇଁ कोन भगवान ଆମ ଭାଗ୍ୟରେ ଲେଖି ଦେଇଛନ୍ତି ସୁଖ ପରା ଆମ ଭାଗ୍ୟରେ ନାହିଁ ବାପା କେବଳ ତୋରି ପାଇଁ ଏଖର ହସ ଖୁସି ସବୁ ହଜି ଯାଇଛି ଜନ୍ମ କଲା ମା କଥା ଖାଇଛୁ ମୋ ଦେଖାରେ ଦିଟା ଚକରି ଖାଇ ସାରିଛୁ ସିଏ ତ ମୋ ସାଥେ ନାହିଁ ଯେ ଓ ତମେ କି ଖାଇବ ଶେଷରେ ମୋ ଛୁଆଟା କରି ଖାଇବ ସମୟ ଅଛି ମୋ तमे माने किए एटा मो घरे मो झियो रहइबो सुनिलो तो ये घरे के में ओ गोटे बाहर लोक स्वामी मोला परे जो सत्र घरे चाकरानी नगर पड़तिलु से सत्र आज तो पेपर करथला हां चाल सरकार तबे आउ कोठी बा करे देली आजकल तो कम मरा झियो मिल नहीं पार्टी खोली ले कोड़िए 25 लाख हमो को फुपाड़ी में तक धरी चलिए चल वो हम भी चली जाए हाथ छाड़ कोची
ତୁ ସବୁର କର୍ତ୍ତବ୍ୟ କରି ମୁଁ ବହୁତ ପୁରସ୍କାର ପାଇଲି କିନ୍ତୁ ଆଉ ନୁହେଁ ଆଜିଠୁ ମୋ ଜୀବନକୁ ମୁଁ ଭରପୁର ଉପଭୋଗ କରିବି ତମ ପୁଅ ମରିଥିଲା ଆଜିଠୁ ଭାବିଲେ ତମ ବୋହୂ ବି ମରିଛି ଚାଲ ବାପା ନାଇଁ ଭାଉଜ ନାଇଁ ମୁଁ ତ ହାତ ଯୋଡିଛି ଭାଉଜ ଆମକୁ ଛାଡ଼ି ଆମ ଘର ଛାଡ଼ି ତମେ କୁଆଡ଼େ ଯାଉନି ଭାଉଜ ତମେ କୁଆଡ଼େ ଯାଅନି ଯୋଉ ସୁଖ ଟିକକ ପାଇଁ ମୁଁ ଘର ଅପେକ୍ଷା କରିଥିଲି ସେ ସୁଖ ତମ ପାଇଁ ମିଛ ମରିଛି ହେଇଗଲା ଖାଲି କଣ ପାଇଁ ଧଳା ଶାଢ଼ୀ ଖାଲି ହାତ ଖାଲି ମତେ ପ୍ରସନ୍ନ ମୁଁ ମାନୁଛି ଭାଉଜ ଭୁଲ ମୁଁ କରିଛି ଦୋଷ ମୁଁ କରିଛି ଦୋଷୀ ମୁଁ କିନ୍ତୁ ମୁଁ କରିଥିବା ଭୁଲ ପାଇଁ ତମେ ମୋ ବୁଢ଼ା ବାପାଠୁ ଏମିତି ଭାବରେ କଥା ହନି ମୁଁ ତ ହାତ ଯୋଡିଛି ଭାଉଜ ମୋର ଭୁଲ ହେଇଛି ତମେ ମତେ କ୍ଷମା କରିଦିଅ କ୍ଷମା ପୁଣି ତତେ ଏଇ ଶୁଣ ମୋ ଝିଅକୁ ତୁ ମାରିଛୁ ଆଉ ମୁଁ ତତେ ଏମିତି ମରଣ ଦେବି ଯେ ମରିବା ପାଇଁ ଈଶ୍ୱରଙ୍କ ଠିକ ଲାଗିବୁ ହେଲେ ମରଣ ତ ପର୍ଯ୍ୟନ୍ତ ଆସିବନି ପ୍ରତିଦିନ ପ୍ରତି ମୁହୂର୍ତ୍ତେ ମୁଁ କେବଳ ଜଳିବୁ କାନ୍ଦିବା ତ ଆଜି ଆରମ୍ଭ ହେଲା ଆଉ ତାକୁ ଘର କାଢ଼ି ଦେବୁ ତୋ ବୁଢ଼ା ବାପାଟାକୁ ଶୁଣାଇବୁ ଆଉ ତୋ ଗାଳି ଶୁଣି ସାରିଲା ପରେ ସିଏ କେବଳ ଆଖିରେ ଲୁହ ଛାଡ଼ିବେ ଲୁହ ଚିଲିକା ବାଲିରେ ପୋତି ପକେଇବା से भूल मो करेंगे ऐसे ये जो मौसमी गाड़ी आता मुंडर मुकुड़ दे कोई कोई चला बड़ा दीदी इंदिरा आवास का करे चुनो बड़ा है देखला के मुकुड़ दे नो पोपा की हसो ताकि तू आओ तो तुमको जो भाई आसे हिंदी लोग ने भलो भाई कोन आ उडु कोई प्रोडक्शन करते हो देखियो इथार के भाई के खाई ढाई तारो पिंदु कार्ड रे हा पड़ी की ड्रेस दुकान ढाई चापी एई बड़ मकई की डल पलो पूरा हा पचाड़ी की पड़ी हो अब हम तो के रही हेबी पचाड़ी हो हम के लिए 1 2 का कॉल कर दो पुलिस ए हम सारे का पूरा लगा सारा थी अब तू आगो पाड़ो कई आके की पूरा चले की मौसा तो एमसी को कोई उछम तो बापा बसलो को तो छिरो बसलो तो एमसी को हमें में नोने खराब लागले बस
ଆଜି ଜନ୍ମ ବସିଲା ମୁଁ ତ ବାପା ହେବି ମୋ ଝିଅର ମୁଁ ନାହିଁ ତୋର ବାପା ହେବି ଏଇ ତୋ ବାପ ଜୀବନ ତୋ ହାତରେ ସଫା ସୁତୁର ପିନ୍ଧିବୁ ନା ତୋ ବାପର ଶବ ସତ୍କାର କରିବୁ ଚୁପ ରହିଲା ମାନେ ମୌନେ ସମୁଦ୍ର ବ୍ରାହ୍ମଣ କଣ ଏ ବ୍ରାହ୍ମଣ ମନ୍ତ୍ର ପଢୁ କଣ ଗେଣ୍ଡୁ ଫଟୋ କରୁଛୁ ପାଟି ଜୋରେ କହ ଏଇଟା କଣ ମାନେ ସହ ପବିତ୍ର ବାହାଘର ହେଇପାରିବ ନହେଲା କାମ କଣ କରି ଆମେରିକା ରାଷ୍ଟ୍ରପତି ଅପେକ୍ଷା ଆପଣ ଆଉ ପାୱାର ବଢିଆ ଏ ସଳା ଗେଣ୍ଡୁ ଫଟୋ କଣ ଦେଖୁଛୁ ମନ୍ତ୍ର ପଢୁନୁ ଏ ସଳା ଫୋକ କିନା ଦେବି ଜାଣିଛୁ ଜାଣିଛୁ ଅନ୍ୟାୟ କଣ ଧରିଆ ଲାଗେ ଲୋକେ अरे किती बोलतोय फक्त एक वेळा पुढे ते मित्र घाल इकडे मंत्र बोलतो बुद्धिया बा हा मंत्र बोल ओम भगवान विष्णु भाई कोण लाईट कटी गला अरे बामण लाईट कटी गला देखा दउ दे ओम କହିते रे ଏ ବେଲେ ଉଠାରେ କାମ ଦୁଇଟା ଅଛି